भागवत न बोलिले भागवत बसे पर रागिबे मो सुना नातुणी मो फुले नातुणी मो गेही नातुणी मो चषमाटा दे ना मोटा रे देही बड़ा कहूचे आलो एते बड़ झीवटे हेलु केते थर कहिले मने टिके पढुछु न नाही सब होए खाली मोरी संगे लागु हेटी जेजे हां हेटी जेजे हां तम संगरे टिके न लागिला परे मोर भात हजम हुएनी हौ हेला मो पाखे बसी भागवत पढ़ू मु ते भागवत स्वर बतई देवी मु भला बेले मो मुंड पाखे बसी भागवत पढ़ू चलू चल जेजे हेटी जेजे हाँ तमे कोन भाबिला मते कोन भागवत पढी आसेनी ना कोन तमे सिना भागवत बहिरु देखि पढुछ हेले भागवत परा म मुहे मुहे अछि कौन कहूच बा भागवत तो मुहमी अछि अच्छा तमर सब अछि बोली बोली सुनिबा सुनिबा जेजे हाँ हाउ सुना गोविंद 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 बधु गरुचि मकरंद से मकरंद पान करी हेले करिले ब्रजनारी से ब्रजनारी कपयरे मन मथाउ निरंतरे मन निरंतरे थाउ हा कृष्ण बोली जीव जाऊ हा कृष्ण बोली जाऊ जीव अरे वाह सुना कोइला बढ़िया भागवत बोली दो हो हेला देलु मत समाटा देलु ना जमा अरे देह पर को मत समाटा दे भागवत उठा बोला है अरे देह पर को ना मोटा रवि ये साबिला ये मत समाटा दौड़ू काई देवी अरे दे देवी तोते केते तोर मना करले तू बड़ होई गलुनी मां जेजो को सहित एमती लागनी जेजो को चश्माटा दे दे तोते मना कला परे भी तू एमती दुष्ट काई होछ कर देते एने कर देते ए बहू थरे चटकणाटा मारिलु मु सही कली भूल तई हाथ उठे मारिबा बसुचु एते साहस तोरो बाबा आपण बुझु नहंती काई की चश्माटा भागी जाई थाता जे अंध हे जाइतिले मो मने रे दुब नाही हातुरी देरे कि हाथ देई देले छाती रे पत्थर पुरिला ना पछी की मानिया पुरी अरे बुआ तो जाने कावसी अरे मोबाइल चली मन हातुरी मो साबरी मोचातीरा कलेजा मु सत्य कहूची बहु मना तू यदि किछि कहिदिबो ताहाले ताकू नै घरे चारि कुआरे पळेइबी कुआरे नहीं रे बाबा मु तो नातुनी के केबे किछि कहबिनी बाबा मोर भूल हो जाइछि मु कान धरछि मोर भूल हो जाइछि बाबा सकाळु संजो जाए तारी पाखेरे दिन सरे এই ঘন্টা সে স্কুল কো যাইতে মু অন্ধ হই যায় তাহারি ফেরিবা বাটকু চালি বসে
ସିଏ କାନ୍ଦିଲେ ମୁଁ କାନ୍ଦେ, ସିଏ ହସିଲେ ଘର ହସ। ସିଏ ଖାଲି ମୋ ନାତୁଣୀ ନୁହେଁ, ସିଏ ହଉଛି ମୋ ଘରର ଦେବୀ। ତତେ କେତେ ଥର ମନା କଲି ଅଜା ନାତିର କଥା ଜମା କଥା କହିବୁନି ବୋଲି। ମଲା ମୁଁ କଣ କହିଲି କି? ଗୋଟିଏ ଚଷମା କଣ କଥା ଆଉ ଗୋଟିଏ ଚଷମା ଆସିନଥାନ୍ତା। ଗୋଟିଏ ଚଷମା କଣ, ମୁଁ ମୋ ଜେଜେଙ୍କ ପାଇଁ ଗୋଟେ ଚଷମା କମ୍ପାନୀ ବସେଇଛି। ଚଷମା କମ୍ପାନୀଟା 5 ଟଙ୍କା କି 10 ଟଙ୍କା ହେଇଛି ତ ତୁ ଗୋଟେ କଣ ଏକାଥରେ 5-10 ଟଙ୍କା କମ୍ପାନୀ ବସେଇଲୁ। ତମେ ଦେଖିବ ଦାଦା, ମୁଁ ପାଠ ପଢି ତମଠାରୁ ବଡ ଅଫିସର ହେବି, ଆଉ ଚଷମା କମ୍ପାନୀ ବସେଇବି। ଠିକ ମୋ ଦେବୀ ମା ପାଠ ପଢି ବଡ ଅଫିସର ହବ, ଆମ ଘରେ ଚଷମା କମ୍ପାନୀ ବସିବ। ଆଚ୍ଛା ଦେବୀ ମା ମତେ କହିଲ ତମ ଫର୍ମାଲିଟିଟା କଣ, ମାନେ ମୁଁ ଏକ୍ଜାମ ଦେଇ ଆସିଲା ପରେ ତମ ପାଇଁ କଣ ଆଣିବି? କଣ ଆଣିବ କଣ ଆଣିବ? ମନେ ପକେଇ ପକେଇ କହ, ମନେ ପକେଇ ପକେଇ। ହଉ, ଆସିଲା ବେଳେ ମୋ ପାଇଁ ଗୋଟେ ଭାଗବତ ବହି ଆଣିବ। ସବୁବେଳେ ଜେଜେଙ୍କ ପାଖରେ ବସି ଭାଗବତ ପଢିବ। ଠିକ ଅଛି, ଆଉ କଣ ଆଣିବି? ଆଉ କଣ ଆଣିବ ଆଉ କଣ ଆଣିବ? ଆଉ କଣ ଆଣିବ ପଛରେ ମନେ ପକେଇ କହିବି। ଦାଦା ପୁରା ଟ୍ରେନ୍ ଟାଇମ୍ ଲେଟାଣି ଏଥିଲୁ ହଁ ଟ୍ରେନ୍ ଟାଇମ୍ ଲେଟାଣି ଚାଲ ଯିବା ଚାଲ। ଠିକ ଅଛି, ମୁଁ ମୋ ଦେବୀ ମା ପାଇଁ ମୋ ମନ ପସନ୍ଦର ଜିନିଷ ଆଣିବି। এই চিনু ব্যাগরে টিফিনটা রখিদেছি, মনে করে খাই নেব, উপাস রহবনি ହେଲା। ଆପଣ କହୁଥିଲେ ହଁ ପହଞ୍ଚିକି ଫୋନ୍ କରିବ। ହଁ ହଁ ଆଉ କଣ କହୁଥିଲି ମନେ ପଡୁନି। ରାତି ସାରା ଦିଅର ଭାଉଜ ବସି କଥା ହଉଛ, ତଥାପି କଣ କଥା ହେଲାଣି। ବୁଝିଲ ଆମ ଦିଅର ଭାଉଜ କଥା ହେଲେ ସତରେ ତମ ଦେହ କରୁନି। ମୋର ଟିକେ ପିଲାଟାକୁ କିଛି ନହେଲେ ପ୍ରସାଦ ଟିକେ ପାଇବ। ଦିଅ ଜଲ୍ଦି ଦିଅ, ତ ଜଣା ପଡୁଛୁ। ପ୍ରସାଦ ପାଇଲେ ଆମେ ଟିକେ କଥାବାର୍ତ୍ତା କରୁ। ଶୁଣୁଚିନୁ ତମେ ମନ ଧ୍ୟାନ ଦେଇକି ପରୀକ୍ଷା ଦେବ ହେଲା। ପରୀକ୍ଷା ଦେଲା ବେଳେ ସେ ଯୋଉ ପେନ୍ଟା ଲେଖିବ, ସେ ପେନ୍ଟାରେ ମୁଣ୍ଡରେ ମଥାରେ ଲଗେଇ କହିବ ଓମ୍ ଭଗବତେ ବାସୁଦେବାୟ ନମଃ। ଏ ଚିନୁ ମୁଁ କଣ କହୁଥିଲି, ଭାଇଟା ଅନୁକୂଳରେ ଘରୁ ବାହାରିଛି, ତା ପଛକୁ ଡାକିଲେ ତାର ଅମଙ୍ଗଳ ହବନି। ନାଇଁ ଭାଇ, ପୁଅ ଅନୁକୂଳରେ ବାହାରକୁ ଗଲାବେଳେ ମା ପଛରୁ ଡାକିଲେ ଶୁଭ ହେଇଥାଏ। ମୋ ନୂଆ ବୋଉ ନୁହନ୍ତି, ସିଏ ହଉଛନ୍ତି ମୋ ମା। ତମେ ଦେଖିବ ନୁଆ ବୋଉ, ତମରି ଆଶୀର୍ବାଦ ମୁଁ ଏ ସହରର ସବୁଠାରୁ ବଡ ଓକିଲ ହେବି, ବଡ ଓକିଲ। ମୁଁ ତତେ ପଦେ କଥା କହୁଛି, ତୋରି ପାଠ ପଢା ପାଇଁ ଘରର ଜମି ବାଡ଼ି ସବୁ ପଣ୍ଡା ସାଦ ପାଖରେ ବନ୍ଧା ପଡି, ଏ ଘରର ସମ୍ବଳ କହିଲେ ତୁ। ମୁଁ ଆଉ କେଇଟା ଦିନ ବଞ୍ଚି, ହେଲେ ଏ ଦି ଜଣକୁ ତୁ କେବେ ହାତ ଧାର କରିବୁନି ରେ। ଧର୍ମ ରକ୍ଷା କରିବୁ, ଧର୍ମ ରକ୍ଷା କରିବୁ। ବାପା ତମେ ସେମିତି କେମିତି କହୁଛ କହିଲ? ତା ଛଡା ପିଲାମାନଙ୍କ ପାଇଁ ବାପା ମା ମାନେ କଣ କିଛି କର୍ତ୍ତବ୍ୟ କରନ୍ତିନି? ବାପା ଏ ଚିନୁ ଆମ ଭାଇ ନୁହେଁ, ସିଏ ହଉଛି ଆମ ପୁଅ। ଆଉ ପୁଅ ପାଇଁ ମା ବାପାଙ୍କର କଣ କେତିକି କର୍ତ୍ତବ୍ୟ ହଉନି? ଏ ଚିନୁ ବାପାଙ୍କ କଥା କିଛି ଧରିବନି ହେଲା, ମନ ଦେଇ ପାଠ ପଢିବ, ପରୀକ୍ଷା ବି ଭଲରେ ଦବ। ହଁ ଏଇ ଟିକେ ଆଗରୁ ଯୋଉ କହିଥିଲି, ପରୀକ୍ଷା ଦବା ପୂର୍ବରୁ କଲମଟାକୁ ମୁଣ୍ଡରେ ରଖି କହିବ ଓମ୍ ନମୋ ଭଗବତେ ବାସୁଦେବାୟ।